ഈ ദായിക്ക് പുട്ടണ്ട എങ്കിലും നടത്തുമ്പോഴാണ് ആവോട് ഒവനെറ്റല്ല ഈ പണ്ടത് അവന് നടപ്പാവുന്ന പോകണമെന്ന് ಹೇಳಿ ನಟ್ಟೊಂದಿಲ್ಲ ನಟ್ಟೊಂದಿಲ್ಲ ಅಪ್ಪೆ
ஒரு ஆமைக்கு போக்குண்டு பிற எக்க பத்திட்டு தாக்குண்டு அப்பகொண்ட அலை அலையாது போக்குடுச்சிர ஸ்வர தாயவர்படார் தெரிந்தாது போயலே அப்பெண்மையேந்து கொட்டுச்சி ಬೇಟೆಯಾಡುವ ಉಲ್ಲೇರಾಂದು ಗೊತ್ತುಚ್ಚಿ ಅಂಚಾಂದು ಬಂದಿದ್ದು ಇಪ್ಪಂದಿ ಪೈರಿ ನಮ್ಮ ಶ್ರಮ ಇಡೆಗೆ ಉಂಟುಜಿ ಏರು ಉಳ್ಳ
ಸುಕ್ಕ ಉಳ್ಳಾಯ್ಬೋದು ಅಪಗ ನಾಟ ಮೃದು ಶರೀರಿ ಆಯ್ಲಂಚಿನ ಈ ನನದುಮ್ಮಗ ಯಾವನು ಮಧು ಮಿಗ್ಯ ಎನ್ನ ಪ್ರೀತಿದ ಮಿಗ್ಗೆಗಿ ನಿಕ್ಕೊಂದು ಎತ್ತೆ ಬುದರಾವರು ಬಾರಿ ಕೊಡ್ಲುದ ನೀಯೇ ಕೊರಲೆ ಕೊನೆ ಯಾವ ಬುದರ್ಗಳು ತಗೊಂತುಗ ಅವನು ಏನ ಪ್ರಶ್ನೆ ಎನ್ನ ಕೈ ಆಟಕ್ಕೆ ಮೂರು ಉಂಟು ಕಟ್ಟಿದ್ದು ಹೊರ ಬುಡ್ಪಾಲಾಗೆ ಅವು ಏತ ಕಟ್ಟುದು ಗೊತ್ತುಂಡ ಯಾಕೋ ಹೋಪಿಗಾಲು
ನಾನು ಪಟ್ಟಣೆ ಕ್ರಮ ಇನ್ನ ಸಾಹಿತ್ಯ ಸೂಬಾಡಿ ಮೂಲು ಬಂದಿದ್ದು ಸೂಬುರೋದು ನಾ ಸಾಹಿತ್ಯ ಅವರದ್ದು ಪುರಾಣಕ್ಕೆ ಒಂದು ಸಾಹಿತ್ಯ ಅಲ್ಲ ಮುಖಾಚಿನ ಒಂದು ಸಾಹಿತ್ಯ ಕೈಗೆ ತಿಕ್ಕದೆ ಎಲ್ಲಿ ಪ್ರಾಣಿ ತೋಚಿರಂಚಿನ ತಾಮರೆ ಪೂತ ಮಿತ್ತು ಪೂತ ನಡುಟು ಕೊಳ್ಳೊಂದು ಗಡಗಡ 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 ನಡುಗುರಂಚಿನ ಒಂಜೆಲ್ಲ ಪ್ರಾಣಿ ತುಯ್ಯ ನಿನ್ನ ಕಣ್ಣಿಗೆ ಬುತ್ತಿ ಜತ್ತ ಅಯ್ಯಯ್ಯೋ ಒಂದು ಅವಸ್ಥೆ ಪುಣ್ಯಾತ್ಮ ನಿನ್ನ ಎನ್ನ ಬೆರಿಗೆ ಗಿಡದ ಕೊಟ್ಟಿಲ್ಲ ಬೆಲೆಲು ತುತ್ತ ಉಗುರು ಐತಿ ಈತು ಕುರೆ ನಿಕ್ ದೆಕ್ಕೆರ ಸಣ್ಣ ನಿಕ್ಕು ಬಿರದ ಕೊಟ್ಟಿತ್ತು ಉಗುರು ಉಗುರು ಕೆಸರು ಅಂದು ಇಪ್ಪುಡ ಸ್ವಾಭಾವಿಕ ಮೂರು ಬೂಟ್ ಪ್ರಯೋಜನ ನಮ್ಮ ಅಂದೆ ಅಂಚ ಅತ್ತಿಯ ನಿಕ್ಕ ತುಯ್ಯೆಲ್ಲ ಗೊತ್ತಾಗು ಜತ ಕಲ ಎನ್ನ ಬಿರದ ಕೊಟ್ಟಿನ ತಗೊಂಡು ತಗೊಂಡು ಸುದ್ದಿ ಸಮೇತ ಇದ್ದಾಳ ಮೂರು ಆರು ಬಟ್ಟೆ ಕೊಡ್ತೀನಿ ಈ ಏನೋ ಅಂటున్నా ಓ ಯಾನೇ ಬೊಬ್ಬ ಈ ದಿಕ್ಕಿ ಎಲ್ಲಿ ಹೆಸರು ಗೊತ್ತು ಒಂದು ಬೇಗ ದಾದ ವ್ಯಕ್ತಿಯೋ ಒಂದು ಮೂಲೆ ಉಂಟು ಯಾನ ಯಾನ ಬೇಗ ಫೋಟೋ ತಿಂದಿದ್ದು ನಿಕ್ಕಲ ಮಂಡ್ಯ ಸಾಹಿತ್ಯ ಕೂಡವೇ ಕೂಡ ಬಡ ನಿನ್ನ ಕೂಡ ಕೂಡ ಇತ್ತು ಉಂಟವೇ ತೋಜಾತು ಕೊಡ್ತೀನಿ ಯಾನಿಗೆ ಚಿನ್ನರ ಪೊಪ್ಪುಲು ನಾ ವ್ಯಕ್ತಿಯ ಪಿಡಿ ಪಿಡಿ ಜಲದೊಡ ಮುನ್ನ ನಿನ್ನ ಪದ್ಯವು ಸೂಬು ನಿನ್ನ ಮಲ್ಲ ಬೀರೇವೆ ನಿನ್ನ ಬೀರೇಳ್ತಾ ಇದ್ದೈತೆ ಹೋದು ಅವು ಪುಲ್ಕ ನೀರ್ದೊಲೈ ಫೋಂಡ ತಿಕ್ಕೊಂಡ ಇಕ್ಕಲಾಯ್ತಿ ನಿಕ್ಕಲಾಯ್ತಿ ಆಯ್ತಾರೆ ಜನ ಬೆರೆಯಲಿದ್ದು ತಪ್ಪಾದ ಫೋನದ ಈ ಮುಖದೆ ಕರ್ಮೋಗಿ ಪುಣ್ಣ ನಾನು ಯಾನು ಪತೋನೆ ಕೊಂಚ ಒಟ್ಟು ಬರ್ತಗಾಯ ಕೊಂಚ ಬೇಡ ಯಾವ್ದ ಅವ್ನು ಅನ್ಕೋದುಂಟು ಕಣ್ಣು ಸರಿ ಪಂಚ ಹೋಲಾಂಡ ಪಕ್ಕದ ನೀರ್ದೊಲೈ ಫೋನ್ ತುಂಬು ಮತ್ತೆ ಜಾಗ್ರತೆ ಆಮೇಲೆ ಈ
ಇಲ್ಲ ಪುಣ್ಯಾತ್ಮ, ಎಂಕದಯಾಗಲಿ ಈ ನೀರಿನ ಮಿತ್ತು ಜತ್ತೊಂದಿನ ಇಂಕದಾನೆ ಗೊತ್ತು. ಮತ್ತೆ ಪೋಯೆ ಕೈ ತಪ್ಪದು ಪೋಯೆ ಆಯನೇ ಎಂದು ಬಂದುದು ತಿಗಲಿಗೆ ನಾಲು ಗುದ್ದು ಗುದ್ದೆ ತೂನಾಗ ಎನ್ನ ಬೇಕೆ ನಿನ್ನ ಮಾತಷ್ಟೇ ನಿನ್ನ ಕೆಬಿ ಎನ್ನ ಬಾಯ್ತೊಳೈ ನಕ್ಕುಂಜೈ ನಕ್ಕುಂಜೈ ನಿನ್ನ ಬೆರೆದ ಉಳಿದು ಪುಸ್ತಕ ತಪ್ಪಂತ ಯಾನ ಕಾಲು ಹೊತ್ತೊಂಡೆ ಕಾರಣ ಎಂಚಾಲೆಂಕದು ಬಲ್ತಿದ್ದಿ
ನಾಲ ತಿರಿಯರ ಈತು ಉದ್ದ ಇತ್ತು ಈತು ಉದ್ದ ತೋಚಿನಂಚಿನ ನೀರುದು ಒಂದು 4 ದಿನ ಬಿಡು ಅಂದ ಅವು ಪಾಮದು ನೀರುದು ಬುಕ್ಕ ಈತು ಹಾಕು ಲೆಕ್ಕ ಅವಾಗ ಮಾಸ ಹೆಚ್ಚಾಪುಜ 5 ನಲವತ್ತು ಉಪಕಾರ ದಾದ ಆ ಸರ್ವದ ಬಂದಿರ್ದು 4 ದಿನ ಕರಿನಾಗ ಎಲ್ಲೆಲ್ಲಿ ಬೋಲ್ದುದ ಪುರಿಕ್ಕಳು ಬರ್ತಾರೆ ಆ ಪುರಿಕ್ಲೆ ಒಂಜಿ ಪಾತದ ಎಷ್ಟು ಖುಷಿ ಆಗ್ತದೆ ನಾಲ್ಕು ನೀರು ನಿನ್ನ 4 ನೀರು ಎಂಕು ಪಾನ್ ಪೂಜೆ ಹೋಗ್ತಾನೆ ಐದಲ್ಪನೆ ಬುಡ್ಕ ಅವ ನವನಾದ ಆಯಾಸ ಮಚ್ಚಿದ್ದೀನಿ ತೋಚಿನ ನೀರು
ಈತ ನಗ ಎನ್ನ ಪೂವನುಡುಕುಲ್ ನಂಚಿನ ಬ್ರಹ್ಮೆ ಬಿದೈವತ್ತೆ ವಿಷ್ಣು ಈ ಮಲ್ಲಯ್ಯ ಎಂದು ಒತ್ತೊಂಡೆ ಎಲ್ಲೇ ಮಲ್ಲಯ್ಯ
ಈ ಕಾಡಿಗೆ ಸೇರಿದ ನೀ ಅಂತಾನೆ ಇಲ್ಲೇ ಬಾಳೆತ್ತೆ ಅಂಚ ಬಂದು ಪ್ರಾಯದ ದಿನ ಹಚ್ಚಿದ ಪೊಣ್ಣು ಪುಂಜವುಲತ್ತೆ ಮಧ್ಯಮ ಪ್ರಾಯದಲ್ಲಿ ಪೊಣ್ಣಿ ಆನೆ ಈ ಪೊಟ್ಟುಡು ಎನ್ನ ಈ ರೂಪಂತು ಎನ್ನಡ ಈ ಪ್ರಪಂಚದ ಅವೇತು ಕಾಮುಕಿರಲಿರಿ ಪೊಣ್ಣು ಬಣ್ಣೆ ಬಂಗಾರಿ ನಿಕ್ಕಿ ಮರಣ ಒಂದಿನ ಏರ್ಲೆಚ್ಚಿರಿ ಐತಿಲ್ಲ ಒಂಜಿ ಪೊರ್ಲು ಕೊಂಡು ಪಂತಿನಾಗಿ ಕಣ್ಣಿದ್ದು ಬತ್ತೊಂದಾಂಡ ಅಲ್ಲಿ ಕಾಮದ ದೃಷ್ಟಿ ತೂಪೇರಿ ಅಚ್ಚಂದ್ರೆ ಈ ಪ್ರಪಂಚದ ಅವೇತು ಕಾಮುಕಿರಲಿರಿ ಯಾರು ಈ ರೂಪ ಪತ್ತೊಂದು ತಪಸ್ಸಿನ ಆಚರಣೆ ಬರ್ತಂದಾಂಡ ಎನ್ನ ತಪಸ್ಸಿಗೆ ಭಂಗ ಪತ್ತದೇ ಬರ್ಕೊಂಡು ಅದಕ್ಕೆ ದಾನ ಮಲ್ಪಡು ಸದಾ ನನಗೆ ಉಪಾಯ ಮಲ್ಪಡುತ್ತೆ ಏಕೆಲ್ಲ ಗುರುಕೊಂಡ ಬೋಡ ಪ್ರಿನ್ಸಿದ್ರೆ ವಿದ್ಯೆನ ಮಾತೆ ಕಲ್ತೊಂದು ನಾಲಿ ಆನೆ అని మాది అష్ట సిద్ధిలను కల్తినాలి ఆనే అవి ఈ పొట్టుడు ఉపయోగకు బరుడు అవకి బడారు ఎన్న ఈ రూపను మరణమాಗ್ತದೆ ಉವಾದಲು ಒಂದು ಮುಗ್ಗದ ರೂಪಡು ತಪಸ್ಸಿನ ಆಚರಣೆ ಮಲ್ಪಡು ವಾಮುಗಾವಲಿ ಅಲ್ಲೇ ಇದೆ ಓ ಅವತಲೆಗೆ ಪುಂಡು ಪುಂಡಾದ ವೆಂಚಿನವು ಮೇಯೊಂದಿಲ್ಲ ನಲಿತೋಂದಿಲ್ಲ ದಾದವು ಓ ಗೊತ್ತಾದೆ ಪೂರೈತೆ ಕಿನ್ಯತೆ ಏತು ಪುರ್ರು ನಲಿತೋಂದಿಲ್ಲ ಸರಿ ಸರಿ ಯೋಚನೆ ಮಲ್ಪಲಕ್ಕನೆ ಯಾನ ಒಂದು ವೃತ್ತಿ ಕಿನ್ನಿದ ರೂಪಡು ಬ್ರಹ್ಮದೇವರ ಕುರಿತ ತಪಸ್ಸನ ಆಚರಣೆ ಮಲ್ಪಡು ದಾದೆ ಮತ್ತೆ ಯೋಚನೆ ಅಲ್ಪಲಿಗೆ ಒಂದು ಮಲ್ಲ ಕಾಡತೆ ಈ ಕಾಡವೇತು ಸಿರಾತಿರುಳ್ಳಿರಿ ಅಕಲ ಕೈಕಿತ್ತನ ಒಂಜಿ ಬಾಣ ಆ ಬಾಣ ಜ್ಞಾನ ಗುರಿಯಾದಿ ಪೋಯಿಂದಾಂಡ ಅಪಗಂಡ ಉರತ್ತಕ್ಕೆ ಆ ಜಿಂಕೆದ ಕಿನ್ನಿ ನೀವು ಪೊಚ್ಚಿ ಮತ್ತೆ ವಾರು ವಾರು ದೇ ತುಳಿಗೆ ಅದಾದ್ರೂ ಪಡ್ಕೊಂಡು ಹೋಗ್ತೀನಿ ಹುಚ್ಚತ ಅಂದಿ ಸರಿ ಸರಿ ಯೋಚನೆ ಮಾಡ್ತಿಲ್ಲಕ್ಕನೆ ಆ ಹುಚ್ಚದ ರೂಪಡೆ ತಪಸ್ಸನ ಆಚರಣೆ ಮಾಡ್ಕೊಡು ತಾಜ್ ಹಾವು ಓ ಮಿತ್ತೊರಗೆ ದರ್ಶದಿಲೆಗೆ ಗರುಡೆ ಮಿತ್ತೆ ಬಾನು ರಾವೋ ಒಂದಲ್ಲಿ ರೈತ ಬಾಯಿಗೆ ಅಂತ ತಿಕ್ಕಿಯನ್ನಾದ ಏನ ನಾವು ಕಿರ್ದೇ ಪಾಡು ಅಪಗಂಡ ಆ ಹುಚ್ಚದ ರೂಪನ ಕೊಡ್ಚಿ ಮಕ್ಕ ಬಾ ರೂಪ ಅವ್ರಿ ಓ ದೇಗರೆ ಏನ ಮಂಡೆಗೆ ಭುಜದ ನಾನು ಇಚ್ಚಿನ ದೂರದ ತೂಲಿಗೆ ಅಲ್ಪ ಸುದೇತ ಬೇಡ ಕೆಸರು ದಿನಿದುಂಡು ಆ ಕೆಸರು ಅಂಚಿ ಇಂಚಿ ಪುರಡವು ಒಂದೊಂದು ಎಂಚಿನವು ದಾದೇವು ಹಾ ಗೊತ್ತಾದೆ ಎನ್ನೆಲ್ಲತೆ ಯೋಚನೆ ಮಲ್ಕೊಂಡು ದಾಯಿಗಿನಲ್ಲ ಬಾಬಾ ರೂಪ ದಾಯಿಗೆ ಆ ಎರ್ಮೆದ ವಿಚಾರಕ್ಕೆ ಎಲ್ಲ ಪೋಪುಜೇರಿ ಆಯ್ತು ಅನ್ನೇಗೆ ಪೋಪುಜೇರಿ ಪೋಯ ನಾನು ಪುರ್ಪುಲ್ಲ ಇಚ್ಚಿ ಆಯ್ತು ಬೋಡ ಅದೇ ಒಂದುವೇ ಎರ್ಮೆದ ರೂಪನೇ ಸರಿಯಾದ ರೂಪ ಏನ್ ಅಪ್ಪನ ಅವರ ದಾಸೆಯನ್ನು ತೀರಿಸವರ ಬೋಡಾದೆ ಆ ಬ್ರಹ್ಮದೇವರ ಪ್ರತ್ಯಕ್ಷ ಮಲ್ಪರ ಬೋಡಾದೆ ಎರ್ಮೆದ ರೂಪಡು ತಪಸ್ಸನಾಚರಣೆ
మహిషే పనిపరిచిన పురారిది కొండాటడు తాకుది మల్ల మాతుముల్లే పుల్లిన పొర్లు పొలికిన తుయ్యరే రడ్డు కన్ను యారని పోయిదుండు ఏటి ఎంచినెత్తిన దాద ప్రయోజన ఎన్న ఉడాద ఆసೆ ಅಂಚಿನೇ ವರೆದು ಪೊಯ್ದುಂಡ
ಕಡನೆ ಸ್ವರ್ಗಲೋಕ ಪೋದವೇ ತೋ ಸಮಯ ಕರೆದೆ ಪೋಯಿನ ಜನನ ಹೊತ್ತಿದ್ದೀರಿ ಅಲ್ಪ ದಾದ ಕತೆ ನಡೆತದ ಮುಂಜಲಾಯಿ ಅಂತ ತಿರಿಯೊಂದಿಚ್ಚಿ ತುಕ ಏರಾದಲ್ಲ ಬರ್ಬೇರೆ ಸಾದಿನ ಕಾತೋಂದಿಕ್ವೆ ಭಯ
ವಿಸ್ಟಾರ್ ಸಿಂಹ ವಿಸ್ತಾರ ಅಯ್ಯೋ ಆಯ್ ಬಲಿತೆ ಬಂದು ಈದಾಯ್ ಬಿಳಿಪುನು ಆಯ್ ಬಲಿಪಡಿ ನಿಕ್ರಾನೆ ಸೈಟ್ ನೋಡಿಗಿ ಅದೇ ಬಲ್ತೇತ ಇತ್ತೆ ದೇವಿ ಅಂದ್ರೆ ಬಲಿತೆ ಸ್ವರ್ಗ ಲೋಕನು ಬಿಟ್ಟು ಹೋಯ್ ಸಂತೋಷ ತಂದು ಸಂತೋಷದ ಈ ಸಂತೋಷದ ವಿಚಾರ ನೀ ತಿಳಿತೋದು ಪರಪನ ಬಿಡುದು ಬುಲಿಪೋತ ಬುಗ್ಗೆ ದೀಪತ ದಾನೆ ನಿಕ್ ಮಂಡೆ ಸರಿಜ್ಜ ಇದು ರಾತ ಮಾಡ್ಕೊಡಿ ಸಂತೋಷ ತಿಳ್ತು ಯಾ ಒಂದು ತಿಳ್ತದೆ ಯಾ ಅಲ್ಲ ಸುರೇಶ ಬಂತೇನ ಯಾರು ಇರ್ನ ಕಂಡಲ್ಲಿ ಅವೇನೇ ಪಂಪ ಅಲ್ಪ ಕುಳ್ಳುದು ಶುರು ಮಾಡಿ ಇಂದ ಕಂಡನೆಲ್ಲ ಶುರು ಮಾಡ್ತಾ ಅಲ್ಪ ಕುಳ್ಳುದು ನಾನು ಶುರು ಮಾಡ್ತೇನೆ ಇಂತಲ್ಲ ಇಪ್ಪತ್ತಿಗೆ ದೇವಲೋಕ ನವೇಕು ಆಪಸಿಲೆ ಸರಿ ಇದು ಅಪ್ಸರಾಂಗನೇ ಉಳ್ಳರಿಗೆ ಅಂದ್ರೆ? ಒಳ್ಳೆ ಮತ್ತು ಸಡಕ್ ಮಾಡೋದು ಬಂದೆ ಮತ್ತೆ ನಾಯೇ ಸಾಂಕ್ರಾಮಿಕ ಕಾರ್ಯಕ್ರಮ ಅವಿಕ್ಕೆ ಬರಡಿ ಗೆಲ್ತಿನ ಕುಸಿಟ್ಟು ಸಾಂಕ್ರಾಮಿಕ ಅವರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಹೌದು ಆಯ್ತು ಅಪ್ಸರಾಂಗನೇ ಇರ್ಬೇಕು ಹಾ. ಒಳ್ಳೆಯ ಬರ್ತಾರಪ್ಪ ಏರ್ವತ ಸುರುಕು ಬರ್ತಿರೋ ದಂಬೆ ರಂಬೆ ಉಮಾಶ್ರೀ ಊರ್ವಶಿ ಮಂಜಲ್ ದೋಸೆ ಮಂಜುಘೋಷೆ ಕಿಲೋ ಕೆಲ್ಮನೆ ತಿಲೋತ್ತಮೆ ಮೂಜಿಗೆ ಹಸ್ತಾಳೆ ಹೆಚ್ಚಿರ ಮೂಜಿಗೆ ಹಸ್ತಾಳೆ ಪುಂಜಿಕ ಸ್ಥಳೆ ಹಾ ಪುಂಜಿಗೆ ಸಿಗ್ತಾಳೆ ಅತ್ತಿ ಮೂಜಿಗೆ ಹಸ್ತಾಳೆ ಪುಂಜಿಕ ಸ್ಥಳೆ ಪುಂಜಿಗೆ ಹಸ್ತಾಳೆ ಬೊಕ್ಕ ಇಟಾಚಿ ಕೃತಾಚಿ ಇಟಾಚಿ ಹಾ. ಅಕೇಜಿಗೆ ಮಾತ್ರ ಬತ್ತು ನಾವು ಬಾರಿ ಏರು ಬರ್ತೀನಿ ಅದೇ ಹೆಚ್ಚಿದೆ ಹಾ ಆಯ್ತ ಬೀಸ ಅಂದ ಇವಾಗಲೇ ಎದುರು ಆಂಬುಲೆನ್ಸ್ ಹೌದಾ ಈಗ ಬರ್ತೀನಿ ಆಂಬುಲೆನ್ಸ್ ಆಲಂಬುಸೆ ಆಲಂಬೂಸೆ ಆಲಂಬುಸೆ ಅಲಂಬೂಸ್ ಅಲಂಬು ಆಲಂಬುಸೆ ಆಲಂಬೂಸ್ ಪೂರ ಬರ್ತೇವೆ ಹಾ. ಚಾಲ ಅದು ಅಂತೇಳಿ ಸರಿ. ಇವ್ರನ್ನ ಕಂಡಂತೆ ನಮಸ್ಕಾರ ಮಾಡ್ತಾರೆ ಶುರು ಮಾಡ್ತೇವೆ ಆವಡಿ ತುಂಬುರೆ ಆಯ್ತು ಸುಮಾರು ಐತೆ ನಾನು ಶುರು ಮಾಡ್ತೇವೆ ಪದ ಮನೆಯನ್ನು ಶುರು ಮಾಡ್ತೇವೆ ಏಕಪುರಂದರಿಗೆ ಪದ ಸುತ್ತಿದೆ ಕುಜಿ ಅದಕ್ಕೆ ಶುರು ಮಾಡ್ತೇವೆ ಇಂಚ ಶ್ರುತಿ ನೀ ದಪ್ಪ ನೀ ದಪ್ಪ ನೀ ದಪ್ಪ ನಿನ್ನಪ್ಪ ದಪ್ಪ ನಿನ್ನಪ್ಪ ದಪ್ಪ ನಿನ್ನಪ್ಪ ನಪ್ಪ ದಪ್ಪ ನಿನ್ನಪ್ಪ ನಪ್ಪ ನಪ್ಪ ದಪ್ಪ ನೀ ದಪ್ಪ ನಿನ್ನಪ್ಪ ದಪ್ಪ ನಿನ್ನಪ್ಪ ದಪ್ಪ ನಿನ್ನ ಯಾ ಮುಂದೆ ಶ್ರುತಿಯಾ ಸುದ್ದಿ ಆಗುತ್ತೇನು ನೀ ದಪ್ಪ ನಿನ್ನಪ್ಪ ಎಂಕೆಂಚಿನ ಈ ತೋಚ್ಬಾವನು ಅದಕ್ಕೆ ಅಲ್ಲಿ ಬಂದ್ಪುನ ಆತಂದ ನೀ ದಪ್ಪ ನಿನ್ನಪ್ಪ ದಪ್ಪ ಪದನಿ ಗರಿಸಕಿ ಗರಿಸ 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 ಅಂತ ಅವಾಗ ಆತನಾಗ ಬೇರೆ ಶುರು ಮಾಡ್ತೇವೆ ಏರವು ಇನ್ನಿತ ಮತ್ತೊಳಿದಾನೆ ಮಾತಾಡಿದ ಬೇರೆ ನಿದ್ದಪ್ಪ ಬಂದಾಗ ನಾದೊಂದುಳ್ಳ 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 ಅವು ಏನಾದು ಆಗ ಮದ್ದೊಳಿ ನಾದಿರ್ದೆನ್ನ ಅವೇ ಅದೆಲ್ಲ ಚೆಲ್ಲಿದ್ದಾರೆ ಶುರು ಮಾಡ್ತೇವೆ ಎಂಚ ಬೆಲ್ಲ ನಾದೊಂದುಳ್ಳ ಆಗ ಮಿತನೈ ಮಿತನೈ ನಾದೊಂದುಳ್ಳ ಮಿತನೈ ನಾದೊಂದುಳ್ಳ ಮಿತನೈ ಮಿತನೈ ಏನು ಅಲ್ಪ ನೀ ತನಗಿಂದ ಸುಳ್ಳು ಅಲ್ಲೇ ಭಾರಿ ಖುಷಿ ಆಗ್ತದೆ ಖುಷಿ ಆಗುತ್ತಾ ಭಾರಿ ಸಂತೋಷ ಆ ರಾಸಿ ಈಡೇರ್ದು ಭಾರಿ ಸೇರಿ ನಾಟ್ಯ ಸ್ಪರ್ಧೆ ಮತ್ತೆ ನನ್ನ ಮಕ್ಕಳ ಒಡೆಯನ ಇಂಚಿನ ತೋಂಗ ದಿಕ್ಕುತಕ ತೈಯ ಕರೆದ ತೋಂಗ ದಿಕ್ಕುತಕ ತೈ ಆಕೆಯರಿಗೆ ಚಕ್ಕುಲಿ ತಿಂದ ಚಕ್ಕುಲಿ ಚಕ್ಕುಲಿ ತಿಂದ ಕಾಲದಿಂದ ಆಕೆ ಮುಕ್ತ ಅಂದ ಮುಕ್ತ ಯಾಡಿ ಈತು ಮಾತಾಡದ ಇದ್ದಿನ ಮಹಾರಾಜರಿಗೆ ಏತು ಖುಷಿ ಖುಷಿ ಆವಡುತ್ತೆ ಈ ಪಂಡಿನನೇ ಖುಷಿ ಅವನು ನಲ್ಪೇತು ಖುಷಿ ಅದ ಅಯ್ಯೋ ಇದು ಪಂಡದ ಸುಖಜ್ಜಿ ಹಾ. ಆರು ಓರೋರ ಈಗ ಪಂಡದ ಎಲ್ಲ ನಾರಾಜ ಬಗ್ಗೆ ಆತ ಉಲ್ಲಾಸ ಅರೆಗೆ ಆತ ಉಲ್ಲಾಸ ಎಲ್ಲ ಈ ಸುರು ಪೋಡ್ಲ ದಾದ ಉಂಡ ಅರೆಗೆ ಅದು ಉಲ್ಲಾಸ ಕಂಡ ಉಲ್ಲಾಸದಲ್ಲಿ ಪೂರ ಆಕಳಿಗೆ ಮಾತ್ರ ಪಾತಿರೋಸಕ ಹೊರಿಯೇದು ಬಾರಿ ತೋಷಕ ಅವನಾಮ ಬಹುಮಾನ ಮಾತೆಲ್ಲ ಕೊಟ್ಟು ಒಳ್ಳೆ ಉಳ್ಳಾಯ ನಮ್ಮಂತೆ ವಿಶ್ರಾಂತಿಗೆ ಒಂದು ಕುಲ್ಲು ನಿಪ್ಪುಣದ ಓಲ್ತು ಗೊತ್ತು ಜಾಪೆ ಇಂಚಿನ ವಾನೊಂದು ರಾವೊಂದು ಬತ್ತರತ್ತ ಇಂಚಿನ ನಾವು ರಗ್ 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 ಇಂಚಿನ ಏರಿ ಅವ ಪಿನೋಲೆಕ್ಸ್ ಪಿನೋಲೆಕ್ಸ್ ಪಿಂಗಳಾಕ್ಷಿ ಯಕ್ಷರಾಜ ಪಿಂಗಳಾಕ್ಷಿ ಸಿಂಗಲ್ ಎಕ್ಸ್ ಪಿಂಗಳ ಬತ್ತಿ ರಾವಂದು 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 ಬತ್ತೆ ಮತ್ತು ದೀರ್ಘ ಖಂಡನಿನ ಎದುರು ದಿಕ್ಕು ಕುಂತೆ ಕುಂತೇನಾ ಹಾಗೆ ಧೈರ್ಯ ಇತ್ತು ಅದು ಧೈರ್ಯ ಅದು ಧೈರ್ಯಕ್ಕೆ ಮೆಚ್ಚೋಡ ಇಲ್ಲತ್ತು ಒಂದು ಪಾತ್ರೆರ ಪಂಡ್ಯಪ್ಪೆ ಇಂಚಿನ ನೋಡ್ರಿ ಅಮ್ಮ ದೇವರೇ ಇಂಚರ ಪಂಡಿ ಆ ಪಾತ್ರೆರ ಉಂಡಕ್ಕ ಇಂಕು ಒಡಿ ಮುಟ್ಟ ಅನ್ಬಂದಾಗ ಬಂಜಿಗೆ ಬೀಸತಿ ಮಾಡ್ಯ ಏನೇ ನಿಕ್ಕು ಬಂಡಿ
ನಾವು ಎಂದು ಗಡಿಬಿಡಿ ನಿನಗೆ ಪ್ರಜ್ಞೆ ಉಂಟಾ ಅಂದ. ನಿಕ್ಕೆ ಪ್ರಜ್ಞೆ ಉಂಟಾ ಅಂತ ದಯದಿಂದ ಕೇಳಿದೆ ದೇವತನ್ನು ಕುಳ್ಳಂಚಿನ ಸಿಂಹಾಸನದ ಕುಳಿತು ಬೆಳೆಯುವುದಿಲ್ಲಂತ ಜಾಪತಿರ್ತ ಮಗ್ಗ ಭಯಪಡ್ಲಿಲ್ಲ ದಾನವತ್ತೆಲ್ಲ ಕಂಡನೆ ಆತು ಪೋಟಾಲದ ಈರ್ನ ಕಂಡನೆನ ಕಣ್ಣು ಕೆಂಪು ಕೆಂಪಾವನೆ ಕುಲ್ಲುವ ನಾನು ಏಪಲ ರಾತ್ರಿ ತುಪ್ಪ ಏಪಲ ರಾತ್ರಿನೇ ಕೆಂಪಾಪನು ನಾನು ಬಲ್ಬುಗೆ ಕೆಂಪಾಪನು ಅದು ಕೋಪರಿಗೆ ಅಂದಪ್ಪ ಕೋಪ ಪಟ್ಟ ಒಯ್ತೆ ಮತ್ತ ಗಾಳಿ ಹೋಗ್ಬಿಡುದು ಅರೆಗೆ ಗೊತ್ತುಚ್ಚು ಮತ್ತೆ ಬರಲಿಪ್ಪ ಲಕ್ಕದು ಕೇಳಿ ಓ ಪಕ್ಕಿ ನಿನ್ನನ್ನು ಪಕ್ಕದ ಮೂಲಿತ ಚೋಳಿ ಎತ್ತದ ಆಜಾವೆ ಆಟೇಗೆ ಸೂಟು ಬಕ್ ತಿನ್ನುವೆ ಮಕ್ಕ ಏನೊಂದು ಕೇಳ್ಬಾ ನಾನು ಅಂದ ಆತು ಪನ್ನನೇ ತಪ್ಪಿ ಬಲತ್ತ ಬೆಕ್ಕದ ರಗ್ಗ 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 ದಡ ಒಜೇ ತೀರ್ನ ಕಂಡನ್ನ ಗತ್ತಾಂದೆ ಆ ಪಕ್ಕಿ ಅಪಕ್ಕಿ ದಾನವತ್ತೆರ ಮೇಲೆ ಉಂಟು ನಿತ್ತನ ಆಕೆಗೆ ಕುಲ್ಲಿ ಕುಲಿಯರ ಹಾ ಗೊತ್ತಾನೆ ಹೆಚ್ಚ ದೇವತೆಗಳ ನಡೈ ಮಲ್ತು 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 ದಾರಿಗೆ ಬಚ್ಚಿರಿಪ್ಪುಡು ಅಲ್ಲ ಆಯ್ಕೆ ಬಚ್ಚಲು ಪರಿಹಾರ ಮಲ್ಪರ ಕೂಡದೆ ಹಾ. ಆ ಕುಲ್ಲದ ನಡೆ ಮಲ್ಪೇರ ಯಾನ ಅಂತೇಳಿ ಆಲೋಚನೆ ಮಲ್ತೆ ಅಂದ ಕೂಡ ಕೋಪ ಆಗ್ತದೆ ಬಾಕಿ ಯಾನ್ ಯುದ್ಧದ ನಿನ್ನೋಡ ಸುರುವೆ ಮಲ್ತಜಿ ಎನ್ನ ಕತ್ತಂದ ಗದಿ ಬರ ನನ್ನ ದೀವಾಯ ಬಂದ ಕತ್ತಿದೆ ಇರ್ಪಲ್ಲದ ಎಡತರಕ್ಕೆ ಕೂಡ ರಗ್ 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 ಗಾಳ ಕುಡಂಕೆ ಕಿಪ್ಪಿಗೆ ಕಟ್ಟದಿ ಆ ಪೊಟ್ಟುಗೂ ಆ ಪೊರ್ತುಗ ದಾದ ಅಂದ್ರೆ ತಾನೇಂಡಿ ಕುಲ್ಲೋಗಿರ್ತಾರ ಅದೇಗೆ ಜೆತ್ತೆ ಚಿತ್ತೀರ ಅಂದಪ್ಪ ಆರೆ ಕೆಲವರ ಬೇತೆ ಬೇತೆ ನಮ್ಮ ನಡೈ ಮಲ್ಪೇರಿ ಅಂದ. ಎತ್ತಿದೆಲ್ಲ ನಡೈ ಮಲ್ಪೇರಾರೆ ಅಂದ ಈರ್ಲ ಕಂಡಾಗ ಎಂಕ ಇನ್ನ ಅನುಭವ ಇಜ್ಜಿ ಅಪ್ಪಂದ ಎಂಕೊತ್ತು ಜತೆ ನಾನು ಆಲೋಚನೆ ಮಲ್ತೆ ಸುರುತು ಈಗ ನಾನು ನಿನ್ನೆ ಈ ಸರ್ತಿ ಜೆತ್ತದಲ್ಲ ಸುರು ಮಲ್ಪೇರ್ ನಂದಾಜ ಹೋದ ಹೈತಾಲ ಬೋತಿಂಚ ಲಕ್ಕಾಯ ಪಕ್ಕದಾಗ ಎಂಚಿನ ಇಂಚಿನ ಮೀ ಬೆಚ್ಚ ಬೆಚ್ಚತ್ತು ಮೀ ಚೌಳಿ ಚೌಳಿ ಅವ್ರು ಅದಕ್ಕೆ ದಾನಾತಿ ಚಟ ಹೆಚ್ಚಿನ ಯಾನಿಚ್ಚಿನ ಅಲ್ಪನೇ ಸರಿ ನಾಲ್ಕಜ್ಜಿ ಅಂದ. ಹೋದ ಮೂಗುದಲ್ ಪಂಚ ಐದಿಯೇ ಗಾಳಿ ಹೋಗ್ಲಿ ಗಾಡಿ ಪೂಜೆ ನಾಲ್ಕಜ್ಜಿ ಅದಕ್ಕೆ ದಾನಾತಿ ಚಟ ನಾಲ್ಕಜ್ಜಿ ಇಂಥ ತೂಪೆಲೆ ಈ ತೂತ ಬಿದಾಯ ಬೂರ್ದು ಎಂಚಿನವು ನಾಲೈ ನಾಲೈ ಇತ್ತು ಬಿದಾಯ ಬೂರ್ದು ಕೂರ್ದು ಉಪ್ಪುನ ದಾದಪ್ಪ ದಾದೆ ಈರ್ನ ಕಣ್ಣಲ್ಲಿ ಎಚ್ಚರಾದ ಪಿಂಗಲ ಸಲ ಬೆಟ್ಟಡಿ ಸೈದ
ಒಂಜಿ ವಿಕಾರ ಚೀರಾಟ ಕಕ್ಕಾಳು ಗುಮ್ಮೇಳು ಅಂತ ವಿಧ ವಿಧ ಪ್ರಾಣಿ ಒಂದೊಂದು ರೀತಿಗಳು ಪಿಲ್ಪು ಆಯ್ತಲ್ಲ ಒಂಜಿ ಆಡು ದಿಕ್ಕು ಸುತ್ತಿ ಕೇಳಾಗ ಏನಾವರ್ತಿ ಪಂಡು ಲಡಾಯಿಗೆ ಮಾತಾಡು ಗೊತ್ತಾಳು ಎಕ್ಕಲ ಅಂಕಲ್ ಮಾತ ಕೇಳ್ತಾಳು ಗೊತ್ತಾಳು ನಡ ತಡ ಮಾಡ್ಬಿಡತ್ತು ರಥ ಏನ್ ಆಯ್ದ ಬದಲು ಲಡಾಯಿಗೆ ಅವೇ ಸತ್ಯ ಪಡೆದು ಸುಖವನ್ನು ಜಡ ಜಪೀಡನ ವರದ ಬೆರದಲ್ಲಿ ಪಡೆದು ಸುಖವನ್ನು ಬಿಡು ಬಿಡು ಮನದ ಬಿಡು ಪ್ರಭು ರಕ್ತ ಬೀಜಾಸುರನ ಪ್ರವೇಶಾಪನಚ್ಚಿನ ಸಂದರ್ಭಡು ಇಂದಿನ ಸಭೆ ಆದಿತ್ತಂದು ಅಂದ ಇನಿತ್ತ ದಿನ ಸಭಾ ಪ್ರವೇಶ ಮಲ್ಪುವೆ ಸಭೆನವರು ತುಯ್ಯೆ ಇದಾದ ಪೂರ್ಣ ಪ್ರಭು ಪೂರ ನಮಡ್ತಾದ ಪೋಯರು ನಂಗೆ ಪೋಡಾದ ಪ್ರಾಣ ಪುಡಿಯರು ಒಂಜಿ ಪುಂಡಿ ನುಪ್ಪುನು ಕೊರದು ಇಡೆ ಮುಟ್ಟ ನಡಪಾಯಿನಾಯಿ ನಿನ್ನ ಎಂಚ ಪದಡು ಸ್ವಾಮಿ ಯಾರು ನಿನ್ನನ್ನು ಒರಿತು ನೆನಗಾದ ಬೋಡಾದು ಬಲಿತೊಂದು ಬರ್ತದೆ ಆಂಡಲ ನಮ್ಮ ಸೈತದ ಪೋಂಡ ಮಲ್ಲ ವಿಚಾರ ಅತ್ತು ಆಂಡ ನಮ್ಮನ ನಂಬುನಕ್ಕಲು ಪೂರ ಅದೇ ಸೈತೊಂದೊಲ್ಲೆರು ಪ್ರಭು ಅಪ್ಪಮ್ಮನ ಕಳೆ ನಚ್ಚಿನ ಜೋಕ್ಲ ಸಾಲು ಒಂಜಿ ಕೋಡಿ ನಂದಂಡ கண்டறிக்கல போற போயிருந்து பண்டது தற்கூஞ்சல் பிரிக்கணு பாருது ராஜ பீதிட்ல போயிர தீரந்து போலோ மூலடு புலித்தோந்து குள்ளொந்துள்ளரு பிரಭು ಒಂಜಿ ಪುಂಡಿ ನುಪ್ಪುಗು ಗತಿ ಚಂದೆ ಅಸಹಾಯಕ ಸ್ಥಿತಿ ಆ ನಮ್ಮ ಜೋಕುಲು ನಿನ್ನ ಮೋನಿನ ತೂಂದುಳ್ಳರು ತಾಯೇ ಪ್ರಭುಟ್ಟಕ್ಕೇನು ನ ತ್ರಾಣ ಅಂಚಾಂದ್ ಪಂಡಿತ್ ಮಹಾ ತತ್ವಾರ ಒಂಜಿ ಈ ಶೋಣಿತ ಪೊರಗು ಪರಿರ ಉಂಡು ಪತ್ತದ ಆತಂಡು ಪ್ರಭು ಐದರ ಆ ಮಹಾಮಾಯ ಅಪ್ಪೆನಾಡಿ ಪೋಯಿನಮ ಮುಕ್ಲೆನ ಪೂರಲ್ಲಿ ತುಂದು ಪೋಯಿ ಅಲ್ಲ ಕಾರಿಗೆ ಅಡ್ಡ ಪೂರ್ಕ ನಿಕ್ಲ ಬೆಮ್ಮೆರಣ ಅನುಗ್ರಹ ಉಂಡು ಅಯೋ ನಿಜ ನಿಜರಿ ಎರುಳಿರ ಅಕ್ಲ ತಂಟೆಗೆ ಪೋವಡ ಶುಂಭ ನಿಕ್ಕು ಮರಣ ಸಂಭವಿಸುಂಡು ಆ ಬ್ರಹ್ಮದೇವಿನ ಹೊರತಲೆ ಕೊನೆ ನಂಕಲ ಬದುಕೊಡು ಸ್ವಾಮಿ ನಮ್ಮ ನಮ್ಮಳ ವಿಚಾರ ಅತ್ತಿ ಮುಖ್ಯರ ಪುರ ದಾಯ ಕೆರಡು ಐದಾರ ಬುಡು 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 ಪ್ರಭು ಬುಡು ಸ್ವಾಮಿ ಯಾರು ಈ ಭೂಮಿಗೆ ಆನಾದು ಪುಟ್ಟದೆ ಯಾನು ಉಂಜಿಕಾಲರು ಸೈಪುಣ್ಣ ಅಂಡ ಆನಾದ ಸೈಯರ್ ಬರ್ಪುಣ ನಿರ್ಧಾರಕ್ಕೆ ಬರ್ತದೆ ಈ ಬರ್ಪುಣದ ಅರ್ಥದಾದ ಗೊತ್ತುಂಡ ದೇವರ ಕಟ ಪುಂಡಾಗ ಯಾರು ಭಕ್ತರು ಯಾರು ಬದುಕೋರು ಬರ್ಪನ್ನ ಉದ್ದೇಶ ಅತ್ತ ಆ ಜಾಯಮಣನ ಜನರ ಇಜ್ಜಿ ಬರ್ಪುಣಿ ಮಾತಾಡೋಡು ಸ್ವಾಮಿ ಎಂತ ಗೊತ್ತುಂಡ ಅಡಿಯ ಮುಂದೆಡುಗು ಸ್ವರ್ಗ ಅಡಿಯ ಹಿಂದೆ ಇಡು ನರಕ ಅಡಿಯರಿಗೆ ಅಶ್ವಮೇಧದ ಫಲ ಇದೆ ಮಗನೇ ಹಾಗೆ ಗುರುಕುಲ ಮಾಡ್ಬಿಡ ಪಾತ್ರನಿಕೆ ಅಂತೆ ಸೈತನ ಸಯ್ಯಡಿಯ ಅವಳು ಬದುಕ ನಮ್ಮ ಪುಟ್ಟದಾಗೆ ಸಯ್ಯಾರ ಮಾಡಿದ್ದೆ ಪುಟ್ಟದ ನಮ್ಮ ಅಂತದ್ದು ಬಳುಪೆ ಕೇವಲ ಪೊಣ್ಣ ಹೊತ್ತಿಗೆ ಓಡಿದ್ದು ಈ ಪಾತ್ರ ಪಡೆದುಳ್ಳ ಗಣಪುರ ಕೊರಿಯ ಎತ್ತ ಜಲಪಲ್ಲಿ ಮಾತ ಪೂರ ಸೈತ್ಯ ನಮ್ಮ ಪೊಂಡೆಲ್ಲ ಅವೇ ಗತಿ ಮಾಡ್ಬಿಡು ಕೇವಲ ಪೊಂಡಾಗ ಪೋಡಿದ
ಸೈಯರ ಪೋಡಿಗೆ ಧನ್ಯನ ಅತ್ತೇ ಅತ್ತು ನಿನ್ನ ಮನಸ್ಸಿನ ಎಂಕ ತೆರೆಯೋಡಾಂಡು ಐಕ್ ಬೋಡೋದೆ ಐತೆ ಪಾತಿರೋಡು ಬಂಡೆ ಪ್ರಭು ನಿನ್ನ ಬೆಗರೆ ಬೂರ್ನಲ್ಪ ಎನ್ನ ನೆತ್ತೆರು ನಿನ್ನ ನೆತ್ತೆರು ಬೂರ್ನಲ್ಪ ಎನ್ನ ಪ್ರಾಣನೇ ಕೊರುವೆ ಯಾನೆ ಪ್ರತಿಜ್ಞೆ ಮಲ್ತಿದೆ ಕಾರಮುದ್ದೆರಿಗೆ ಬತ್ತಿರಾಯೆ ಇಜಿ ನನ್ನದಾಳ ಎಂಕ ಪೋಡಿಗೆಜ್ಜಿ ಎಲ್ಲದ ದಿನ ಕಾನಗ ಒಂಜೋ ಪೊನ್ನನ ಯಾನ ಲೆತ್ತೊಂದು ಬರುವೆ ಒಂಜಿ ವೇಳೆ ಎಂಕಲೆತ್ತೊಂದು ಬರ್ರ ಆಯ್ಜಿಂದು ಬಂಡ ನಾ ಶೋಣಿತದ ಮಹಾದ್ವಾರ ಆ ಬಾಕಿಲಿನ ಯಾನು ತುವಯೇ ಮತ್ತೆ ನಮಗೆ ಇಟ್ಟಬೇಕು ಭರವಸೆ ಬರ್ತೀರಿ ಕದಂಬವನದ ತುಗಿನಗಿರಿ ಒಂದು ಈ ಗುಡ್ಡದ ಮಿತ್ತೆ ಇಡೆಮುಟ್ಟ ರಕ್ತ ಬೀಜ ಆಸರೆ ಬತ್ತಿಜಿ ಪರಿಯರ ತೀರಂದತ್ತು ಪೋಡಿಗಳಾತ್ತು ಕರುಣಾಯಿನ ಅವಸರ ಇಜ್ಜಾಂಡು ಎಂಕು ಇನಿ ಬತ್ತದು ತೂಪೆನೆ ಕಾರಕತ್ತಲನೆ ಕವಿದಿತ್ತರಂಚಿನ ಪ್ರದೇಶೋಡು ಆ ಕೋಟಿ ಪ್ರಭಾಕರೇ ತನ್ನ ಪ್ರಭೆನ ಬೀರದೆ ಉದಿತು ಬತ್ತೇನ ಆ ರೀತಿಯ ಈ ಕಾಡು ಉಂಡು ದಾಯೇ ಒಂದು ಪೂರ ಅಪ್ಪನ ಕಾರುಣ್ಯನೇ ಆದಿಪ್ಪಡು ಯಾನು ತೆರಿಯಂದೆ ಪೋಯ ಚಾ ಯಪಗಂಡ ಯಾನು ಬತ್ತಿನಿ ಸನ್ನಿಧಾನಗೆ ಅವೆಂಚಿನ ಪತೋಜನು ಒಂಜಿ ಕೋಟೆ ತುನಗ ಚಾ ಪೆತ್ತದ ಬೇರೆ ಬರ್ಪುನಂಚಿನ ಪಿಲಿತ್ತ ಕಿನ್ನಿ ಒಕ್ಕೊಂಜಿ ಕೋಡಿದೆ ಮುಂಗ್ಲಿಲ ಉಚ್ಚುಲ ಒಟ್ಟುಗು ನಲಿತೊಂದುಂಡು ಅದೇ ಅದೇ ತೂಲೆ ಕಪ್ಪೆನೆ ಉಚ್ಚು ನಿಂಗುಂಡು ಪನ್ನದು ಯಾನ್ ಆಲೋಚನೆ ಮಾಡ್ತೇನ ಯಪ್ಪ ಆಯ್ತ ಒಟ್ಟುಗು ಗೊಬ್ಬೊಂದು ಉಂಡು ಬದ್ಧ ವೈರಿಲಾಯನಿಚ್ಚಿನ ಜೀವಿಲು ಪೂರ ಏಕೋ ಬಾವಡು ಮೂಲ ಬದುಕೊಂಡು ಅಲ್ಲ ಛ ನರಮಾನಿ ಜನ್ಮನೆ ವ್ಯತ್ತ ಸ್ವಾಮಿ ಎಂಕ್ಲು ದಾದ ಮಲ್ತ ಬತ್ತದಾದಂಡಿ ಅಪಗಂಡ ಇಂಚಪೂರ್ ಆಯರ ಆ ಅಪ್ಪೆನ ಅನುಗ್ರಹ ತಂದೆ ಬಕದಾದ ಆಯರ್ದರ ಆಲೆನವರ ತೋಡು ಪೋಬೆತುಂಡು
ಜನ್ಮ ಸಾರ್ಥಕಾಂಡ ರಕ್ತ ಬೀಜಾಸುರನ ಶುಂಭಗೆ ಭಾಷೆ ಕೊರದು ಬತ್ತಿರಾಯ ಯಾನು ದೇವರೇ ಮೂಲನದ್ದೇ ಯಾನು ಲೆತ್ತೊಂದು ಪಾದು ಎನ್ನ ಪ್ರಭುಕ್ಕು ಮದುವೆ ಮಲ್ಪೆ ಅಂದು ಪಂಡಿ ಎನ್ನ ಲೆಕ್ಕೈತನ ಮೂರ್ಕೆ ಈ ಲೋಕಡು ನನುರಿ ಪೆರೈತಿ ಮೂಲ ದಿಕ್ಕುನಾಲ ಈ ಅಸುರ ಕುಲಕ್ಕೂ ದೇವರೇ ಲೋಕದ ಜೀವಜಾಲನ ಸೃಷ್ಟಿ ಮಲ್ಪುರಚಿನ ಈ ಅಪ್ಪನೇ ಎನ್ನ ಒಡೆ ಎನ್ನ ಅರಸೆ ಬಯಕ್ಕೆ ದೇವರೇ ಮುಂದೆಡ್ತು ಮಲ್ಲ ಪಾಪ ನನೊಂದಿ ಈ ಪಾಪನು ಕಲೆಯರ ಓಡಿಪೋದರ ಪ್ರಯೋಜನವೇ ಅಪಗಂಡ ದಾದಾ ಸರಿ ಶುಂಭನ ಸಂರಕ್ಷಣೆ ಮಲ್ಪನಗಳು ಈ ಲೋಕಡು ಏರಪ್ಪ ಶುಂಭನ ಸಂರಕ್ಷಣೆ ಮಲ್ಪನ ಏರಿಡಿದ ಬಲ್ಲಿ ಭಾಷೆ ಕೊರದು ಹಾಳಾದ ಪೋಯಯಾನು ಅಪಗಂಡ ದಾಯಿ ತೀರ್ಮಾನಕ್ಕೂ ಶುಂಭದಾನ ಬರ್ತದೆ ಆಯ ಮಲ್ತಿನ ಪಾಪದ ನುಪ್ಪುನು ಎಂಕ್ಲ ಪೂರ ಉಂಡೊಂದುಲ್ಲ ನನ್ನ ಮಿತ್ತಿಗೆ ಎನ್ನ ಲೆಕ್ಕತ್ತಿನ ಪಾಪದಾಯ ಗುಣ್ಯರ ಬಲ್ಲಿ ಪರಪುರಚಿನ ಕಾರ ನೋಡ್ದು ಎಂಕನು ಪೂರ ದುಂಬು ಕಡ್ಪುಡ್ದು ಕೊರೊಂದುಲ್ಲೆ ಕಡೇಕೆ ಆ ಮಹಾಮಾಯನ ಕಾರಮುದೆಲಗಿ ಆಯ ಬರಿಯರವಲ್ಲೆ ಎನ್ನ ಜನ್ಮ ಸಾರ್ಥಕಾಂಡು ಯಾನ ಮಲ್ತಿನ ಪಾಪತ್ತು ಎನ್ನ ಪೂರ್ವಿಕರು ಮಲ್ತಿನ ಪಾಪ ಸಮೇತ ಈ ಸನ್ನಿಧಿ ಮಾಯಾದು ಪೋಂಡಪ್ಪ ಮಾಯಾದು ಪೋಂಡು ಮತ್ತಾಂಡೆ ಕಲಿ ರಕ್ತ ಬೀಜ ಹೆಚ್ಚಿನ ಕಲಿ ರಕ್ತ ಬೀಜ ಯಾನು ಕಲ್ಪೆರ ಮಸ್ತ್ ಉಂಟು ಈ ಅಪ್ಪೆಟನೇ ಯಾನು ನಟನೋಡು ಲೋಕಡು ದೇವರನ್ನು ಬಂಧಿಸಾಯಿನಕ್ಲಿ ಇಚ್ಚರು ಅಂಚಾಂದು ಪಂಡಿತ ಬಂಧನಕ್ಕೆ ಒಳಗಾಪಿರಿ ಎಂಚ ಐಕ್ ಭಾವ ಬಂಧನ ಅಂತ ಪುದರು ತುಕ ಅಪ್ಪೆಟನೇ ಪಾತಿರುವೆ ಅಮ್ಮ ಏನಾಗಲಿ ಭವತೆ ಅಮ್ಮ ಎನ್ನ ಪರಿಚಯ ಉಂಡೆ ಪೈರೆಗೆ ಈತ ಜನ ಬತ್ತು ಪೋಯಿರು ಈಯರ್ ಮಹಾ ಅಪ್ಪೇ ಯಾನು ಶೋಲಿತಾಪುರದ್ದು ಬತ್ತಿನಾಯ್ ಶುಂಭದಾನವನ ಏಳು ಮಂತ್ರಿಲೇಡಿ ಶ್ರೇಷ್ಠನಾಯ ಇಂಚಿನ ರಕ್ತ ಬೀಜಾಸುರಿ ಯಾನಮ್ಮ ಸನ್ನಿಧಾನಕ್ಕೂ ಬತ್ತಿದೆ ಕಾಡ ಮಧ್ಯಡು ಈ ಕೊಲ್ಲೊಂದುಲ್ಲ ಪನ್ಪುರಂಚನ ವಿಚಾರಡು ತೆರೆನಂಚಿನ ಶುಂಭದಾನವೇ ನಿನ್ನನ್ನು ಬಯಕದೆ ಅಮ್ಮ ನಿನ್ನನ್ನು ಲೆತ್ತೊಂದು ಪೋಯರಬೋಡಾದಿ ಏತೋ ಜನಕ್ಕಳು ಎನ್ನೊಟ್ಟಿಗೂ ಬತ್ತಿದೇರಿ ಯಾನು ಬನ್ನಗ ಅಂಚನೆ ಬತ್ತಿಜಮ್ಮ ಮಾತೆಲ್ಲ ಭಜನೆ ಪಂಡೊಂದು ಬತ್ತೀರಿ ಭಜಕೆರ ಮನದೊಳಗೆ ದೇವರು ಮುಂದೆ ಯಾನು ಕೇನಾಯೆ ಹೇಳ್ತಾರ ಬಂಗಾರದ ದಂಡಿಗೆನ ಕಂತದಮ್ಮ ಐನಿ ಏರುಡಪ್ಪೆ ನರಕ ಕೂಪಬಾಯಿ ನೆಚ್ಚಿನ ಶೋಡಿತಾಪುರಕ್ಕೂ ಈ ಬರಡು ಎಂಕ್ಲಿನ ಮಾತೆಲ್ಲ ಉದ್ಧಾರ ಆವಡು ಶುಂಬೆ ನಿನ್ನ ಮದಿಮೆ ಆವಡು ಒಂದು ಬಯಕತೆ ಬುಡ್ಕಮ್ಮ ಒಂಜಿ ವೇಳೆ ಮದಿಮೆ ಜನ ಆ ವಿಷಯನ ಬುಡ್ಕ ದಾಯೇ ಲೋಕದಲ್ಲಿ ಮಾತೆಲ್ಲ ನಿನ್ನ ಜೋಕಳು ಆ ವಿಚಾರನು ಬುಡಿಯೆ ಆಂಡ ಈ ಶೋಡಿತಕ್ಕೆ ಬರಡು ದಾಯೇ ಪಾಪ ಕೂಪಬಾಯಿ ನೆಚ್ಚಿನ ಶೋಡಿತದ ಮಣ್ಣಡಿ ನಿನ್ನ ಮುಂಗುಷ್ಟನವರ ಊರಿ ಅಂದ ಎಂಕ್ಲಪ್ಪ ಅವನರೇ ಪಾಪಮ್ಮ ಹೇಳ್ತಾರ ಹೊಲಪ್ಪೆ ಈ ಗುಡ್ಡದ ಮಿತ್ತಿನ ಜತ್ತಿದೆ ಎನ್ನ ಭಕ್ತಿ ಕೊಲಿದೆ ಬಲ್ಲಮ್ಮ ಅಮ್ಮ ರಕ್ತ ಬೀಜ ಅಪ್ಪೆ ನಿನ್ನ ಪಾತ್ರನಿಗೆ ನನಗೆ ಆಶ್ಚರ್ಯ ಆಗುಂಡು ಕಟ್ಟುಕೊಂಡು ಇಲ್ಲಡೆ ಬೆಳೆದಿರಂಚಿನ ಒಂಜಿ ಗಿಳಿ ಎಂಚ ಎಟ್ಟ ಪಾತ್ರನ ಪನ್ನಗ ಆಶ್ಚರ್ಯ ಅಪ್ಪಣ್ಣ ಅಂಚೆ ನಿನ್ನ ಪಾತ್ರನಿಗೆ ನನಗೆ ಆಶ್ಚರ್ಯ ಆಗುಂಡು ಕೆಸರಡೆ ಬೋಡ್ದಿತ್ತಿನ ಒರಿಯನು ಮಿತ್ತು ದರ್ಪಡುಂದಾಂಡ ದಗಡಿತ್ತಿನ ಕೈ ಕೊರಪು ಹಿಡಿದು ಕೆಸರಡಿ ಪುನಃ ಕೈ ಕೊರಡುತ್ತ ಅಮ್ಮ ಉತ್ತರ ಪೂರ ಉಂಡು ಉತ್ತರ ಕೊರಪುನ ಸ್ಥಿತಿ ಯಾನಿಚ್ಚಿ ಅಪ್ಪ ಗುಡ್ಡೆ ಏರಿದು ಬತ್ತದು ಇದೇ ಮುಟ್ಟ ಪಾತೆನದಾಯ ಗೊತ್ತುಂಡೆ ಈ ಜೋಕ್ಲೆನ ಉದ್ದಾರ ಈ ಬರ್ಪಾದ ಎಣ್ಣೆ ಅಮ್ಮ ಹೈದರ ಆ ವಾದಗಳು ದಾಲ ಬೊಚ್ಚಿ ಮುಳ್ಪರ್ದಿ ಚತ್ತದೆ ಆ ತೇರಿನ ಏರ್ಲಾ ನಿನ್ನ ಎತ್ತೊಂದು ಪಾಪಮ್ಮ ಯಾನು ಯಾನ್ ನಿನ್ನ ಭಕ್ತಪ್ಪೆ ಭಕ್ತಿ ರಕ್ತ ಬೀಜ ಓ ತುಂಬಗೆ ನನ್ನ ಮದುವೆ ಹೊಡುತ್ತಾನೆ ಅಂದಾಂಡ ಆಯ್ನ ನೇರವಾದ ಹಿಡಿಗೆ ಬರಡುತ್ತಾನೆ ಅವತ್ತ
ತಂದೆ ನಿಕ್ಕೇನು ಪೂರ ಕಡಪಡ್ದು ಕೊರಿಯೆ ಕಡಪಡ್ದು ಕೊರನ ತಂದೆ ಎನ್ನ ಕೈಯಾರೆ ಕೆಡ್ತು ಪಾಡ್ಪಾಯಿ ಆಯನು ಆಯುರಿ ಸಂಡೆ ಆಯನ ಪಕ್ಷದ ಬತ್ತಿ ಬೆಮ್ಮೆರೆ ಅನುಗ್ರಹ ಪರೀಕ್ಷೆ ಮಲ್ಪೆರೋ ಸುಸಂದರ್ಭ ನೆತ್ತೇಳು ಭೂಮಿ ನಮಿತ್ತ
ಸಂದ್ರ ಭಾಗವತರೇ ಕಾರ್ಯನಗರ್ತರು ಸುಧಾಕರ್ ಶೆಟ್ಟಿ ಅಂಚನೆ ದತ್ತ ಮಂದಿರದ ಭಕ್ತಾದಿಗಳು ಮಾತ್ರ ಸೇರಿದ ದತ್ತಪೀಠಕ್ಕೂ ಒಪ್ಪಿಸಿದ ಈ ಪೊರ್ತುಗೂ ಅಪ್ಪೆರನಿ ಗೆಜ್ಜೆ ಸೇವೆ ಈ ಜಾಗ ಮಲ್ಪೋಡು ಪಂಚರವಂಜಿ ಗಾದೆ ಇಳಿತಾದಿರು ಈ ಅಮೃತಗಳಿಗೆ ಅಂಚಿನ ಸೇವೆ ಕೃಷ್ಣ ಯೋಗ ಭಾಗ್ಯರು ಆ ಅಪ್ಪೆಲ್ಲ ದತ್ತದೇವರೆಲ್ಲ ಒದಗಾದು ಕೊಡ್ತೀರಿ 5,000 ಶ್ರದ್ಧಾ ಭಕ್ತಿ ಪತ್ತೂದ ಪತ್ತಿನ ಭತ್ತಪ್ಪ ಜೋಕೇರಿ ಹೊಂಟಿ ನೆಂಟರಿ ಇಚ್ಛೆದ ಅಧ್ಯರ್ ಬುದ್ಧರಿ ಮಾತೆಲ್ಲ ಸೇರ್ತಾದ್ರೆ ಭಾರಿ ಒಂಜಿ ಭಕ್ತಿ ಪೂರ್ವಕ ಸೇವೆ ಕುರಿಯರಿ ನನ್ನ ಎನ್ನಿತ್ತಾದಿರು ಸಂಕಲ್ಪ ದತ್ತಪೀಠಕ್ಕೂ ಸೇರಿನವು ಕೋಪಿಂಜಿನ ಪೊರ್ತುಗೂ ಸಾರಿದ ತಿರುಂಜಿನ ವಾ ಅದೇ ತಲೆ ಅಡ್ಡಿ ಆತಂಕಗಳು ಬರಲೇಕ ಆ ಜಾಗೆಗೆ ಹೋದು ಪೊರ್ಲು ಪೊಲಿಕೆಡಿ ಈ ಜಾಗೆಗೆ ಕೂಡ ಸೇರಿನ ಪೂರ್ಣ ಹೊಣೆಗಳ ಸೌಕರ್ಯಗಳು ಅಪ್ಪೆ ಹೋದಾಗ ಅದು ಕೊರತೆ ಭಾಗವತರೇ ಯಾವತ್ತ ಸಮಾಧಾನಕ್ಕೆತ್ತ ಭಾಗವತರೇ ಬಾರಿ ಹೋಯ್ತಾರೆ ಬರ್ತೇವರು ಹೋಯ್ತು ಎಂಜಾಲ ಹೊರತು ಬರ್ತಾರೆ ಯಾರು ಹೋಯ್ತಾರೆ ಇರಲಿಲ್ಲ ಹಂಡ ಇರಲ್ಲ ಎದುಗೊಳ್ತಿತ್ತಾಲಿಯಾನು ಅಂಚಾದಿ ಪೊರ್ಲು ಹೋಯ್ತಾರು ದುಮ್ಮುಗಂಚೆ ಶ್ರದ್ಧಾ ಭಕ್ತರು ಸೇವೆ ಮಂತ್ರ ಬರ್ತದ ಪೋಯಿನ ಬೆತ್ತರಿಗೆ ಏನೇ ಬೆಂದ ಬರ್ತದೆ ಮಲ್ಪಂಚಿ ಉದ್ಯೋಗ ಸಂಪೂರ್ಣ ಸಂಪತ್ತು ಅಭಿವೃದ್ಧಿ ಆತಗೆ ಬರ್ತದೆ ಬೊಟ್ಟು ತಾಳತ್ತ ಮುಂಜೆ ಕೋಲ್ಡ್ ಬೊಟ್ಟದ ಅಪ್ಪೆಗೆ ಬೇಜಾರ ಒಂದು ರಡ್ಡು ಕೈಟ್ ರಡ್ಡು ಕೋಲ್ಡ್ ಬೊಟ್ಟಿಯಾರಿ ಅಂಡ ಬೊಟ್ಟುದೇ ಶಕ್ತಿ ಎಂಡವ ಕೋಲ್ಡ್ ಯಾನ್ನೆಲ್ಲ ಆದಿತ್ತೆ ನಾ ದುಮ್ಮುಗಂಚರಿ ಶ್ರದ್ಧಾ ಭಕ್ತಿ ಅಪ್ಪೆ ಚಾಕಿ ಬರ್ತದೆ ಬತ್ತ ಪೋಯಿನೈತೆ ಬತ್ತೈತೆ ದಂಪತ್ತು ಒದಗಾದಕ್ಕೆ ಕೈದಾಲಕ್ಕೆ ಕೈಜಿ ಮತ್ತೊಳಿದ್ದಾರೆ ಎಡೇ ಗುದ್ದು ಎಂಚಾಲ ಅಂಡ ತಮಗಿಡತ್ತ ಆವಡು ಮುಂಜೆ ಪುಡೆ ಬೊಟ್ಟು ಅಪ್ಪೆಗೆ ಬೇಜಾರ ಒಂದು ರಡ್ಡು ಕೈಟ್ ರಡ್ಡು ಪುಡೆ ಕೊಟ್ಟಿಯಾರು ಆವಡು ಮುಗಲೆಂಚಿನ ಅತ್ತೇನೆ ಶ್ರದ್ಧಾ ಭಕ್ತಿ ಚಾಕಿ ಬರ್ತದೆ ಬತ್ತ ಪೋಯಿನೈತೆ ಬತ್ತೈತೆ ಎಲ್ಲಿ ಕಾಳು ಬಾಳು ಕಾರ ಉಂಟ ಸುಖ ಸಂಪತ್ತು ಕೀರ್ತಿ ಕಾದು ಪೆದಾಲು ಕೊರತೈತಿ ಒಂದು ಹಣ ಅರಿಜಿನ ದಾಳಕ್ಕೆ ಏನಂದ್ರೆ ಚೈಜಕ್ ಬಿಟ್ಟು ಇತ್ತಿರ ಅಡ್ಡೆಟ್ಲ ಯಾರು ಉಂಡೆ ಅಂಚಾದ ಶಬ್ದ ಹಾಕಿರಿ ಭಾರಿ ಪುರುದು ಅದು ಕಾರ್ಯಕ್ರಮ ಆದುಕೊಂಡು ತುಂಬಗೈತೆ ಪಿರಾವಳಿ ಉಂಟೋಸಿ ಆಯ್ನಾತು ತುಂಬ ಪ್ರಯತ್ನ ಬರ್ತದೆ ಅಂದ ಪೂರ್ಣ ಫಲಾಪೆ ಕಾದು ಕೊಪ್ಪೆಗೆ ದಾಲ ಕೊಡ್ತೈತಿ ಭಾಗವತರೇ ಇಲ್ಲಿ ಬೋದು ಕಾಲಿ ಗಳಿಸಿರಿ ಅಮೃತಗಳಿಗೆ ಬೋದು ಇಸಗಳಿಗೆ ಪ್ರಪಂಚ ಬರ್ತು ಭಾರಿ ಮಲ್ಲ ಸಭೆ ರಾಸಿಗೆ ಬಲಿ ಪಾಠ ಬತ್ತ ಜೋಕರು ಒಂಜಕ್ಕೆ ಜೋಕ ಲೆಕ್ಕ ಈ ಜಾಗ ಬರ್ತದ ಅಪ್ಪೆನ ಚಾಕರಿ ತುಯ್ಯಾರು ಕೆಲವು ಬೇಗ ಕೊಂದ್ಬೋದು ಜೆತ್ತಾರೆ ಮಲ್ಲೆತ್ತಿ ಶ್ರದ್ಧೆ ಮಲ್ಲೆ ಭಕ್ತಿ ಮಲ್ಲೆ ದುಮ್ಮುಗಳ ಇಂಚನೆ ಅಪ್ಪಿನ ಈ ಪೊರ್ಲು ಪೊಲಿಕೆದ ಗೆಜ್ಜೆ ಸೇವೆ ತಗೊಂಡು ಬತ್ತಾಡ ಪೋಯಿನಕ್ಕೆ ಬತ್ತೈತೆ ನಿಕ್ಕೆಲ್ಲ ಬೆರಿಸಾಯ ಬತ್ತ ನಿಕ್ಕಲ್ ಬತ್ತ ಉದ್ಯೋಗಗಳು ಸಾರ ಉತ್ಪತ್ತಿ ಆದ್ರಿಗೆ ಸಮುದ್ರದಲ್ಲಿ ನಿಕ್ಕಲ್ ಬೇರೆ ಹುಡ್ಕರ್ಲೆಕ್ಕ ನಿಕ್ಕೆ ಇಲ್ಲ ಸಂಪತ್ತು ಹುಡ್ಕದ್ರಿಗೆ ನನ್ನ ಪೋಯಿನಕ್ಕೆ ಬತ್ತೈತೆ ಅಪ್ಪೆರಟ್ಟೆ ಕಡೆ ಕಾಡು ಕಡೆ ಪಾದ ಕೊಡ್ಪೇನೆ ನಮ್ಮೊಂದು ಇಂಬು ಕೊಡ್ಪೇರಿ ಭಾಗವತರೇ ಇಲ್ಲಿ ಮುಟ್ಟ ಬತ್ತ ಅಲಿಯಾನ ಬಜ್ಜಿ ಬಂಜಿದು ಪೋಡ ಅವನು ಮಲ್ಲೆತ್ತು ಕೊಡ್ತೇವತ್ತು ಭಾಗವತರೇ ಅವನು ಇಲ್ಲಿ ಮುಟ್ಟ ಬತ್ತ ರಕ್ತೇಶ್ವರಿ ಖಾಲಿ ಬಂಜಿದು ಫೈರ್ ಬಲ್ಲಿ ಬಂಜಿ ಸಂಪೂರ್ಣ ಅಂದ್ರೆ ಆಸರು ಕೊಡ್ತೇರಿ ಸುಧಾಕರ್ ಶೆಟ್ರೆ ಅಂಚೆನೆ ಭತ್ತ ಬಂದಿರೋ ಭಕ್ತಾದಿಲೆ ನಿಮಗೆ ಅಂಚೆನೆ ಅಪ್ಪೆಲೆ ಸಂತೋಷ ಬಂಜಿ ಅಂಚೆ ಸಂಪಂತರ ಅಂಚೆನೆ ನಿಕ್ಕಲ್ಲ ಈ ಜೀವನ ಉದ್ಯೋಗಲ ಜೀವನೇ ಸಂಪಾಪಂಚ ಪೂರ್ಣ ಹೊಣೆಗಾರಿಕೆಯನ್ನು ಕೈಕೊಳ್ವೆ
ಏನನ್ನು ತೋಡಿಂಚಿನ ಆಸಿನ ನಿಕ್ ದ್ವಾಪರಾಯುಗಟ್ ಶ್ರೀಕೃಷ್ಣಗೆ ತಂಗಡಿಯಾದ ಮಾಯೇ ಪನ್ಪಿಳಿಂಚಿನ ರೂಪಡ್ ಒಂಜಿ ಅರೆಕ್ಷಣ ನಿಗ್ಲಿಕ್ಕೆ ತೋಚುವೆ ನಾ ನಿಗ್ಲಿಕ್ಕೆ ಶುಭ ಅಪ್ಪ ಶ್ರೀದೇವಿ ದುಷ್ಟರ ಮಾತು ಕಿರಿಯರ ಬೋಡಾದು ಬೇತ ಬೇತ ರೂಪದ ಬತ್ತು ಅಂಚಿನ ಪೊರ್ಲ ಪೆಲ್ಲಿಕೆನ್ನು ನಮ್ಮ ತುಯ್ಯ ಅಂಚನೆ ಈ ಕಥದ ಸಾರ ಎಂಚ ಅಂದ ಪಂಡುಂಡ ಏರು ನಮಕ್ ಕಷ್ಟ ಬತ್ತಿನಂಚಿನ ಕಾಲಡು ಒಂಜಿ ಶಕ್ತಿ ನಮ್ಮನ್ನು ಕಾಪಾಡರ ಏಪಲ ಉಂಡು ಪನ್ಪಿ ನಾವು
ಕಷ್ಟ ಅಂಡ್ ಅಂಚನೆ ಶ್ರೀ ದೇವಿ ಮಹಾತ್ಮೆ ಪಂಪಿನಂಚನೆ ಪುಣ್ಯ ಕಥಾ ಭಾಗನ ಏರು ತುಯ್ಯರ ಏರು ಕೇಂಡರ ಏರು ಗೊಬ್ಬಾಯರ ಅಕ್ಲಿಗೆ ಮಾತ ನಮ್ಮ ನಮ್ಮಿನಂಚಿನ ಸುಖದ ಗಟ್ಟೆ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಅಮ್ಮ ಅಂಚನೆ ಸ್ವಾಮಿಲು ಸಕಲ ಐಶ್ವರ್ಯ ಭಾಗ್ಯನು ಕೊರೆದು ಕಾಪಾಡೋದಕ್ಕೆ ಏನೊಂದು ಈ ಕಥಾಭಾಗ ಮಂಗಳನ ಪನೀರ ಭಾಗವತ ಸಭೆಗಳ ಅಪ್ಪಡಿಗೆ ಏನೊಂದಿಲ್ಲ ಭಕ್ತಂ ಶುಭಂ ಮಂಗಳಂ. ಶೆಟ್ರು ಗಿರ್ಗಾಣ ಹಾಗೂ ದತ್ತ ಮಂದಿರ ಸರ್ವ ಸದಸ್ಯರು. ಇವರು ಆರ್ತಿಗಾರರು, ಮೋಜುಗಾರರು, ಸೊಲ್ಗಾರರು. ಪ್ರೀತಿಯಿಂದ ಕೊಟ್ಟಂತಹ 60 ಮೊಳ ಪಟ್ಟಿ ಶಾಲು ಕಾಂಚನ ಸಹಿತ ದಕ್ಕಿತ್ತು ಬಿಡಾರ ಕಪ್ಪಣೆ ದೇವರ